ܕܝܠܗ ܡܪܢ ܝܫܘܥ ܡܫܝܚܐ ܕܒܝܗ ܐܝܬܢ ܚܘܣܝܐ ܕܚܛܝܬ̈ܐ ܒܓܢܣܐ ܕܒܢܝ̈ܢܫܐ. ܒܗܕܝܪܘܬܐ ܕܚܣܝܘܬܗ ܡܪܝ ܐܠܝܫܥ ܐܒܪܗܡ، ܐܦܣܩܘܦܐ ܡܘܚܒܐ ܕܓܘ ܥܡܢ ܝܠܗ، ܘܐܚܘܢܘ̈ܬܝ ܡܫܡܫܢ̈ܐ ܘܟܠܘܟܘܢ ܟܢܫܐ ܒܪܝܟܐ. ܓܘ ܕܐܗܐ ܐܪܙܐ ܩܕܝܫܐ، ܐܕܝܘܡ ܒܗܘܝܐ ܝܠܗ ܚܕܒܫܒܐ ܕܚܡܫܐ ܕܙܒܢܐ ܕܫܠܝܚ̈ܐ، ܦܝܫܠܗ ܡܘܕܟܪܐ ܫܡܐ ܕܡܢܚܬܐ ܣܡܝܪܐ ܓܝܘܪܓܝܣ، ܐܕܝܘܡ ܒܗܘܝܐ ܝܠܗ ܝܘܡܐ ܬܠܝܬܝܐ ܕܝܗ ܕܡܘܢܝܚ ܗܘܐ ܠܗ ܓܘ ܐܘܣܬܪܠܝܐ. ܒܗܘܝܐ ܝܠܗ ܒܪ ܙܘܓܐ ܕܪܒܝ ܩܫܐ ܐܪܡ ܘܪܕܐ. ܡܨܘܠܐ ܠܢ ܓܘ ܚܕܒܫܒܐ ܕܥܢܝܕ̈ܐ ܕܐܠܗܐ ܝܗܒܠ ܠܗ ܣܗܡܐ ܕܗܘܝܐ ܥܡ ܝܪ̈ܘܬܐ ܕܡܠܟܘܬܐ ܐܒܕܝܢܝܬܐ. ܗܠܒܬ ܝܘܚ ܪܫܐ ܒܣܝܡܐ ܩܐ ܪܒܝ ܩܫܐ ܐܪܡ ܘܒܢܘܢ̈ܐ ܕܝܗ ܘܒܪܬܐ ܕܝܗ ܝܠܗ ܒܕܝܩܢܐ ܢܝܣܢ ܘܪܕܐ ܘܚܬܗ ܢܝܫܐ ܘܪܕܐ، ܐܢܝ ܕܠܐܟܐ ܝܢܐ، ܗܠܒܬ ܓܘ ܐܘܣܬܪܠܝܐ ܥܡ ܪܒܝ ܩܫܐ ܝܠܗ ܟܪܝܣܬܝܢ ܘܪܕܐ. ܩܐ ܟܠ ܚܙܡܢ̈ܐ ܘܐܢܫ̈ܐ ܘܝܕܥܢ̈ܐ ܐܢܝ ܕܝܢܐ ܠܐܟܐ ܘܒܕܘܟܢ̈ܐ ܐܚܪ̈ܢܐ. ܡܢܕܪܫ ܡܘܕܟܪܢ ܫܡܐ ܕܡܢܚܬܐ ܣܬܘ ܐܬܢܝܐ ܐܒܪܗܡ، ܐܕܝܘܡ ܒܗܘܝܐ ܝܠܗ ܕܟܪܐ ܕܫܢܬܐ ܕܝܗ ܕܡܘܢܝܚ ܗܘܐ ܠܗ ܠܐܟܐ ܓܘ ܡܪܥܝܬܐ ܕܝܢ ܩܡ ܚܕ ܫܢܬܐ، ܡܨܘܠܐ ܠܢ ܕܐܠܗܐ ܡܚܫܚ ܠܗ ܝܗܒܠ ܠܗ ܣܗܡܐ ܥܡ ܝܪ̈ܘܬܐ ܕܡܠܟܘܬܐ ܐܒܕܝܢܝܬܐ. ܦܝܫܐ ܝܠܗ ܡܩܪܘܒܐ ܫܡܐ ܕܝܗ ܒܝܕ ܒܢܘܢ̈ܐ ܘܒܢܬ̈ܐ ܐܢܝ ܕܝܢܐ ܠܐܟܐ، ܢܦܠܝܘܢ، ܓܝܪܘܡ ܘܓܘܢܝ ܘܦܘܠܝܢ ܘܡܪܠܝܢ ܘܟܠ ܐܢܫ̈ܐ ܕܒܝܬܝܗܝ ܘܟܠ ܚܙܡܢܝܗܝ ܘܝܕܥܢܝܗܝ ܐܢܝ ܕܝܢܐ ܠܐܟܐ ܘܒܕܘܟܢ̈ܐ ܐܚܪ̈ܢܐ. ܡܢܕܪܫ ܡܘܕܟܪܝ ܫܡܐ ܕܡܢܚܐ ܫܡܥܘܢ ܣܪܓܝܣ ܚܢܘ ܕܡܘܢܝܚ ܗܘܐ ܠܗ ܩܡ ܚܕ ܫܢܬܐ، ܕܐܕܝܘܡ ܒܗܘܝܐ ܝܠܗ ܕܟܪܐ ܕܫܢܬܐ ܕܝܗ ܓܘ ܣܘܪܝܐ. ܕܟܪܢ ܫܡܗ ܓܘ ܚܕܒܫܒܐ ܕܥܢܝܕ̈ܐ ܕܐܠܗܐ ܡܚܫܚ ܠܗ ܕܗܘܐ ܥܡ ܝܪ̈ܘܬܐ ܕܡܠܟܘܬܐ ܐܒܕܝܢܝܬܐ. ܦܝܫܐ ܝܠܗ ܡܩܪܘܒܐ ܫܡܗ ܒܝܕ ܒܪ ܙܘܓܐ ܐܢܝ ܕܝܠܗ ܠܐܟܐ، ܚܬܢ ܡܩܒܘܠܐ ܐܦܪܝܡ، ܘܒܢܘܢ̈ܐ ܘܒܢܬ̈ܐ ܕܡܢܚܐ ܒܢܝܡܝܢ ܘܓܝܘܪܓܝܣ ܘܐܢܕܝܪܐ ܘܚܢܐ ܘܦܢܐ ܘܒܣܐ ܘܘܪܕܐ. ܘܚܬܐ ܕܡܢܚܐ ܓܘܠܝܬ ܚܢܘ ܕܟܐ ܚܝܐ ܓܘ ܬܝܒܘ. ܐܠܗܐ ܡܢܝܚ ܠܗܘܢ ܟܠܝܗܝ ܐܢܝ ܥܢܝܕ̈ܐ ܘܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܐܒܕܝܢܝܬܐ ܘܚܝ̈ܐ ܝܪ̈ܝܟܐ ܩܐ ܦܝܫܢ̈ܐ ܕܡܢ ܒܬܪ ܡܢܝܗܝ. ܗܠܒܬ ܒܫܡܐ ܕܟܠܘܟܘܢ ܩܒܘܠܐ ܒܫܝܢܐ ܚܣܝܘܬܐ ܡܪܝ ܐܠܝܫܥ ܐܒܪܗܡ، ܟܣܝ ܒܪܟ ܡܪܝ ܒܫܝܢܐ ܝܬܘܢ ܐܬܝܐ، ܪܒܐ ܒܚܕܝܐ ܩܕ ܥܡܢ ܝܬܘܢ ܡܢܕܪܫ ܐܕܝܘܡ ܓܘ ܕܐܗܐ ܡܪܥܝܬܐ ܩܕ ܒܘܪܟܬܘܟܘܢ ܡܫܪܘܝܐ ܝܬܘܢ ܓܘ ܡܪܥܝܬܢ ܕܡܪܝ ܐܣܛܦܢܘܣ. ܐܕܝܐ ܒܫܒܩܚ ܥܡ ܟܪܘܙܘܬܐ ܕܚܣܝܘܬܐ ܡܪܝ ܐܠܝܫܥ ܐܒܪܗܡ. ܒܪܟ ܡܪܝ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܩܕܝܫܐ ܕܚܕܒܫܒܐ ܕܒܗܘܝܐ ܝܠܗ ܚܡܫܐ ܕܫܠܝܚ̈ܐ، ܓܘ ܡܪܥܝܬܐ ܕܡܪܝ ܐܣܛܦܢܘܣ ܠܐܟܐ ܓܘ ܚܕܐ، ܫܟܘܪܐ ܝܘܚ ܟܠܢ ܐܠܗܐ ܩܕ ܩܡ ܝܗܒܠ ܠܢ ܐܕܝܘܡ ܟܠܚ ܩܡ ܗܕܝܪܘܬܐ ܕܝܗ، ܕܐܚܢܢ ܐܝܟ ܒܢܝ̈ܢܫܐ ܙܒܘܢ̈ܐ ܘܠܐ ܚܫܝܚ̈ܐ، ܩܕ ܩܪܒܢܚ ܟܣܠܗ ܘܫܩܠܚ ܠܦܓܪܐ ܘܕܡܐ ܕܒܪܘܢܗ ܝܚܝܕܝܐ، ܡܪܢ ܝܫܘܥ ܡܫܝܚܐ ܕܝܗܒܠ ܠܗ ܩܐ ܕܝܢ ܕܒܚܐ، ܗܝ ذبيحة ܐܚܪܝܬܐ، ܗܘ sacrifice ܐܚܪܝܐ ܕܝܗܒܠ ܠܗ ܩܐ ܕܝܢ، ܕܒܝܗ ܐܚܟܝ ܗܘܐ ܠܢ ܚܘܣܝܐ ܘܫܒܩܬܐ ܕܓܢܗ̈ܐ ܘܣܒܪܐ ܘأمل ورجاء ܒܩܝܡܬܐ ܕܡܢ ܓܘ ܕܡܝ̈ܬܐ. ܟܕ ܩܕܡܐܝܬ ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܕܝܝ، ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܗܢ̈ܐ ܟܠܗ، ܩܐ ܩܫܝܫܐ ܐܪܡ ܒܘܬ ܫܘܢܝܐ ܕܟܠܦܬܗ، ܘܩܐ ܒܢܝ̈ ܒܝܬܗ ܠܐܟܐ ܒܣܘܡܐ ܝܘܚ ܪܫܐ، ܘܩܐ ܥܢܝܕ̈ܐ ܐܚܪ̈ܢܐ ܕܐܕܝܘܡ ܡܘܕܟܪܢ ܫܡܢܝܗܝ، ܩܕ ܩܫܝܫܐ ܐܠܢ ܐܕܝܘܡ ܐܗܐ ܚܠܡܬ ܩܡ ܥܒܕ ܠܗ ܒܚܠܥܬ ܕܡܪܝܐ ܝܗܒܐ ܝܠܗ ܩܐ ܕܝܗ ܒܩܠܐ ܒܣܝܡܐ ܕܗܡܘܢܐ ܝܘܢ ܟܠܢ ܝܘܚ ܫܟܘܪܐ ܠܐܠܗܐ ܒܘܬ ܕܐܢܝ مواهب ܘܒܘܬ ܕܐܢܝ ܚܠܥܬ̈ܐ ܕܟܐ ܝܗܒܠ ܠܗܘܢ ܩܐ ܕܝܢ ܒܢܝ̈ܢܫܐ ܙܒܘܢ̈ܐ. ܗܪ ܕܗܝ ܥܕܢܐ ܙܐ ܨܠܘܝܐ ܝܘܚ ܒܘܬ ܕܐܢܝ ܕܝܢܐ ܡܪ̈ܥܐ ܓܘܢ، ܕܡܪܝܐ ܡܩܝܡ ܠܗܘܢ ܡܢ ܫܘܝܬܐ ܕܡܪܥܝܗܝ. ܓܘ ܡܫܚܕܬܐ ܝܢ ܐܘܢܓܠܝܘܢ ܕܩܪܐ ܠܝ ܩܐ ܕܝܘܟܘܢ ܐܕܝܘܡ ܝܗܘܐ ܡܢ ܟܪܘܙܘܬܐ ܕܠܘܩܐ. ܘܐܝܟ ܕܗܡܫܐ ܡܘܕܥܐ ܝܘܢ ܩܕ ܠܘܩܐ ܗܠܒܬ ܠܐ ܝܠܗ ܡܢ ܕܐܢܝ 12 تلاميذ ܝܢ 12 ܫܠܝܚ̈ܐ ܝܢ رسل. ܘܠܘܩܐ ܒܓܢܗ ܝܗܘܐ ܚܕ ܐܢܫܐ ܝܕܘܥܐ ܩܪܝܐ، ܣܒܒ ܐܝܬ ܗܘܐ ܠܗ ܕܘܟܬܘܪܘܬܐ، ܩܪܝܐ ܝܗܘܐ ܕܘܟܬܘܪܘܬܐ، ܘܝܗܘܐ ܚܕ ܐܣܝܐ. ܘܗܘ ܐܕܝܘܡ ܒܟܬܒܐ ܝܠܗ ܐܘܢܓܠܝܘܢ ܕܝܗ ܩܐ ܕܝܢ، ܘܐܝܢܝ ܕܝܠܗ ܡܢ ܩܦܠܐܘܢ 12، ܘܡܢ ܓܪܓܐ ܕ15 ܘܗܠ ܩܘܪܒܐ ܚܘܒܐ ܕܫܘܠܡܐ ܕܝܗ. ܘܐܢ ܐܗܐ ܡܫܚܕܬܐ ܝܢ ܐܗܐ ܐܘܢܓܠܝܘܢ ܐܕܝܘܡ ܫܡܝܥܐ ܠܢ، ܒܚܙܝܐ ܝܘܚ ܩܕ ܡܪܢ ܝܫܘܥ ܡܫܝܚܐ ܒܐܬܝܐ ܝܠܗ ܐܢܫ̈ܐ ܟܣܠܗ، ܘܦܝܫܐܝܬ ܗܡܙܘܡܐ ܝܢܐ ܒܘܬ ܚܫܒܬܐ ܘܬܚܡܢܬܐ ܩܕ ܩܢܝܬܐ ܕܓܘ ܕܐܗܐ ܕܘܢܝܐ ܘܕܘܠܬܐ ܕܐܝܬܢ ܓܘ ܕܐܗܐ ܕܘܢܝܐ، ܐܝ ܡܨܝܐ ܝܗܒܐ ܚܝ̈ܐ ܩܐ ܕܝܝ ܘܝܗܒܐ ܠܝ ܪܗܛܘܬܐ ܘܚܕܘܬܐ. ܩܐ ܒܘܬ ܕܐܗܐ ܡܪܢ ܡܝܬܘܝܐ ܝܠܗ ܚܕ ܡܬܠܐ، ܡܬܠܐ ܝܥܢܝ مثل. ܒܝܗܒܐ ܝܠܗ ܚܕ ܡܬܠܐ ܐܝܢܝ ܕܗܡܙܘܡܐ ܝܠܗ ܒܘܬ ܚܕ ܐܢܫܐ ܒܐܡܪܐ ܐܝܬ ܗܘܐ ܠܗ ܐܪ̈ܥܬܐ ܘܫܘܪܐ ܠܗ ܒܙܪܥܐ، ܘܐܪܥܐ ܕܝܗ ܫܘܪܐ ܠܗ ܡܝܬܘܝܐ ܪܒܐ ܕܚܠܐ ܘܪܒܐ ܚܛ̈ܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܘܫܘܪܐ ܠܗ ܪܒܐ ܡܢ ܡܢܕܝܢ̈ܗ ܒܙܝܕܐ. ܘܐܝܡܢ ܫܘܪܐ ܠܗ ܡܢܕܝܗ ܒܙܝܕܐ، ܫܘܪܐ ܠܗ ܥܒܪܐ ܓܘ ܫܘܒܗܪܐ. ܫܘܪܐ ܠܗ ܬܚܡܘܢܐ ܒܕܐܢܝ ܚܝ̈ܐ ܘܠܐ ܒܕܐܢܝ ܚܝ̈ܐ ܐܚܪ̈ܢܐ. ܫܘܪܐ ܠܗ ܬܚܡܘܢܐ ܡܘܕܝ ܥܒܕܢ، ܣܒܒ ܐܪ̈ܥܬܐ ܕܝܝ ܕܝܢܐ ܡܝܬܘܝܐ ܪܒܐ ܩܢܝܬܐ ܩܐ ܕܝܝ، ܡܝܬܘܝܐ ܝܢܐ ܪܒܐ وارد، ܪܒܐ ܩܢܝܬܐ، ܪܒܐ ܙܘܙܐ ܡܝܬܘܝܐ ܝܢܐ ܩܐ ܕܝܝ، ܡܘ ܥܒܕܢ؟ ܐܡܝܪܗ ܩܝܡܢ ܓܪܘܣܢ ܠܗܘܢ ܐܡܒܪ̈ܐ ܕܝܝ، ܒܬ̈ܐ ܕܡܬܝ ܗܘܘ ܚܛ̈ܐ ܓܘܗ، ܓܪܘܣܢ ܠܗܘܢ. ܘܡܝܬܝܢ ܟܠ ܡܢܕܝ ܕܝܘܢ ܩܢܝܐ ܘܡܬܢ ܠܗ ܬܡܐ، ܘܒܫܪܢ ܐܡܪܢ ܩܐ ܓܢܝ ܐܟܘܠ، ܝܥܢܝ ܩܐ ܓܢܝ، ܝܥܢܝ ܠܐ ܩܐ، ܝܥܢܝ ܩܐ نفس ܕܓܢܝ، ܩܐ soul ܕܓܢܝ، ܩܐ ܪܘܚܐ ܕܓܢܝ. ܐܟܘܠ ܘܫܬܝ ܘܡܒܣܡ ܘܥܒܘܕ ܒܘܣܡܐ ܟܡܐ ܕܒܥܝܬ، ܣܒܒ ܪܒܐ ܡܢܕܝ ܐܝܬܠܘܟ، ܪܒܐ ܙܘܙܐ ܐܝܬܠܘܟ. ܘܓܘ ܕܐܝܢ ܒܐܡܪܐ ܝܠܗ ܡܪܢ، ܗܪ ܒܕܗܘ ܠܝܠܐ، ܗܘ ܐܢܫܐ ܐܢܝ ܡܢܕܝܢ̈ܐ ܬܚܡܘܢܐ ܗܘܐ، ܗܪ ܒܕܗܘ ܠܝܠܐ ܡܠܐܟܐ ܒܐܬܝܐ ܝܠܗ ܒܟܠܝܐ ܝܠܗ ܒܪܫܗ، ܒܐܡܪܐ ܝܠܗ ܩܐ ܕܝܗ ܪܘܚܘܟ ܗܕܝܐ ܒܬ ܫܩܠܢܗ. ܐܢܝ ܕܓܡܥ ܠܘܟ ܩܐ ܡܢܝ ܒܬ ܗܘܝ؟ ܘܕܐܗܐ ܡܪܝܐ ܒܐܡܪܐ ܝܠܗ، ܗܕܟܐ ܝܠܗ ܗܘ ܐܢܫܐ ܕܡܬܝ ܠܗ ܚܙܝܢܐ ܓܘ ܕܐܗܐ ܕܘܢܝܐ، ܐܝܢܐ ܒܐܠܗܐ ܗܝܟ ܚܙܝܢܐ ܠܝܬ ܠܗ. ܩܕ ܗܡܙܡܢ ܒܣ ܕܐܗܐ موضوع، ܒܣ ܕܐܗܐ topic، ܕܐܗܐ ܡܠܘܐܐ، ܗܡܫܐ ܐܗܐ ܡܢܕܝ ܝܠܗ ܚܕ ܡܢܕܝ ܪܒܐ حساس، ܪܒܐ sensitive، ܩܐ ܚܕ ܐܢܫܐ ܕܡܟܪܙ. ܩܡܘܕܝ؟ ܣܒܒ ܩܨܬ ܕܙܘܙܐ، ܝܢ ܥܠܬܐ ܕܙܘܙܐ، ܝܠܗ ܚܕ ܡܢܕܝ ܕܟܠܢ ܟܐ ܡܚܒܚ ܠܗ. ܘܗܝܟ ܚܕ ܡܢܢ ܠܐ ܚܕ ܥܕܢܐ ܬܚܡܢ ܩܕ ܐܢ ܙܘܙܐ ܗܘܐ ܠܢ ܪܒܐ ܒܬ ܐܡܪܚ ܠܐ، ܗܠ ܠܐܟܐ ܘܒܣܢ. ܣܒܒ ܐܝܟ ܒܪܢܫܐ ܐܢܐ ܗܡܫܐ ܒܥܝܢ ܘܒܥܝܢ ܘܒܥܝܢ ܘܒܥܝܢ. ܐܝܢܐ ܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ ܓܘ ܐܘܢܓܠܝܘܢ ܕܝܗ ܒܐܡܪܐ ܝܠܗ، ܡܘܕܝ ܒܬ ܗܘܐ ܦܝܕܐ ܩܐ ܒܪܢܫܐ ܐܢ ܟܠܗ ܥܠܡܐ ܩܢܐ ܠܗ ܘܪܘܚܐ ܕܝܗ ܬܠܩ ܠܗ؟ ܡܘܕܝ ܝܠܗ ܦܝܕܐ ܩܐ ܒܪܢܫܐ؟ ܣܒܒ ܡܘܕܝ ܒܬ ܝܗܒܠ ܒܪܢܫܐ ܓܘܘܒ ܒܝܘܡܐ ܕܕܝܘܢ؟ ܩܐ ܒܘܬ ܕܐܗܐ ܡܫܝܚܐ ܡܠܘܦܐ ܝܠܗ ܩܐ ܕܝܝ ܘܩܐ ܕܝܘܟܘܢ، ܪܘܚܐ ܕܝܢ، نفس ܕܝܢ، ܓܢܐ ܕܝܢ، ܝܠܗ ܪܒܐ ܪܒܐ ܒܘܫ ܛܝܡܢܬܐ ܡܢ ܟܠ ܡܢܕܝ ܕܐܢܐ ܩܢܢ ܠܗ ܘܐܢܬ ܩܢܬ ܠܗ. ܣܒܒ ܡܫܝܚܐ ܡܝܬ ܠܗ ܒܘܬ ܪ̈ܘܚܬܐ ܕܝܢ، ܠܐ ܡܝܬ ܠܗ ܒܘܬ ܚܛܪ ܕܦܓܪܐ ܕܝܢ. ܦܓܪܐ يفنى، ܦܓܪܐ ܒܬ ܬܠܩ، ܒܬ ܐܙܠ، ܒܬ ܡܝܬܚ، ܦܓܪܢ ܟܠܗ ܒܬ ܕܥܪ ܠܥܦܪܐ، ܣܒܒ ܡܪܝܐ ܦܩܝܕܐ ܝܠܗ ܩܐ ܕܝܢ، ܡܢ ܥܦܪܐ ܝܘܬ ܘܠܥܦܪܐ ܒܬ ܕܥܪܬ. ܩܐ ܒܘܬ ܕܐܗܐ ܓܢܐ ܕܝܢ ܝܠܗ ܪܒܐ ܪܒܐ ܒܘܫ ܐܢܢܩܝܬܐ. ܩܐ ܒܘܬ ܕܐܗܐ ܒܬ ܚܙܚ ܐܗܐ ܡܠܘܐܐ، ܐܗܐ موضوع ܕܙܘܙܐ، ܘܒܚܙܝܐ ܝܘܚ ܡܘܥܒܕ ܠܗ ܙܘܙܐ ܘܡܥܒܘܕܐ ܝܠܗ ܝܘܡܐܝܬ، ܩܕ ܒܚܙܝܐ ܝܘܚ ܪܒܐ ܦܠܫ̈ܐ ܓܘܪ̈ܐ ܕܝܢܐ ܒܗܘܝܐ ܓܘ ܕܘܢܝܐ، ܐܢ ܝܢܐ ܓܘ عراق، ܐܢ ܝܢܐ ܓܘ ܣܘܪܝܐ، ܐܢ ܝܢܐ ܓܘ ܠܒܢܢ، ܐܢ ܝܢܐ ܓܘ ܐܝܪܢ، ܘܐܢ ܝܢܐ ܓܘ ܐܦܪܝܩܝܐ، ܘܐܢ ܝܢܐ ܓܘ جزائر، ܘܐܢ ܝܢܐ ܓܘ تونس. ܟܠܗ ܐܗܐ ܡܢܕܝ ܩܛܠܐ ܕܒܪܢܫܐ ܡܠܝܘܢ̈ܐ ܒܚܫܐ ܝܠܗ، ܝܠܗ ܟܠܗ مصالح ܘܒܘܬ ܙܘܙܐ. ܙܘܙܐ. ܐܝ ܕܬܪܝ، ܒܘܬ ܚܛܪ ܕܙܘܙܐ ܐܢܫ̈ܐ ܪܒܐ ܕܐܝܬ ܕܐܝܬ ܗܘܐ ܠܗ ܫܘܦܐ ܥܠܝܐ ܡܢ ܟܠܗܘܢ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ ܓܘ ܐܓܪܬܐ ܕܝܗ ܩܐ ܛܝܡܬܐܘܣ، ܒܐܡܪܐ ܝܠܗ: ܐܢܫ̈ܐ ܢܦܠ ܠܗܘܢ ܒܪܙܘܙܐ ܡܢ ܗܝܡܢܘܬܐ ܦܠܛ ܠܗܘܢ، ܘܓܢܝܗܝ ܡܘܬܒ ܠܗܘܢ ܓܘ ܪܒܐ ܚܫ̈ܐ، ܪܒܐ ܬܚܡܢܝܬ̈ܐ. ܙܘܙܐ ܟܐ ܥܒܕ ܕܒܢܝ̈ ܒܝܬܐ ܢܦܠܝ ܠܐܘܕܠܐ. ܐܚܘܢܘ̈ܬܐ، ܒܬ ܚܙܝܬܘܢ، ܛܘܪܣܐ ܝܢܐ ܚܕ business، ܚܕ شركة ܥܒܝܕܐ ܝܢܐ ܩܐ ܓܢܝܗܝ، ܒܘܬ ܚܛܪ ܕܚܕܟܡܐ ܙܘܙܐ ܣܕ ܠܗ، ܚܕ ܐܚܘܢܐ ܒܫܪܐ ܒܚܘܠܐ ܒܕܗܘ ܐܚܘܢܐ ܐܚܪܢܐ، ܘܒܢܦܠܝ ܥܠ ܐܘܕܠܐ ܘܕܘܪܫܐ ܒܬ ܗܘܐ ܘܒܝܬܘܬܐ ܒܬ ܦܝܫܐ ܫܠܝܬܐ. ܩܐ ܒܘܬ ܕܐܗܐ ܐܢ ܕܥܪܢ ܗܕܝܐ ܘܗܡܙܡܢ ܒܘܬ ܕܐܗܐ ܐܢܫܐ ܘܐܗܐ ܡܬܠܐ ܕܡܘܝܐ ܠܗ ܡܪܢ ܒܘܬ ܕܐܗܐ ܐܢܫܐ، ܐܗܐ ܡܬܠܐ ܕܝܗܒ ܠܗ، ܠܐ ܝܘܚ ܒܝܕܥܝܐ ܐܗܐ ܐܢܫܐ ܡܢܝ ܗܘܐ. ܐܝܢܐ ܐܗܐ ܡܬܠܐ ܠܐ ܝܠܗ ܩܕ ܐܡܪܚ ܡܫܝܚܐ ܗܘܡܙܡ ܠܗ 2000 ܘܙܘܕܐ ܫܢ̈ܐ ܡܢ ܩܕܡ ܐܕܝܐ ܘܠܝܬ ܠܗ علاقة ܒܝܗ. ܠܐ. ܗܡܙܡܢ ܕܡܪܝܐ ܝܠܗ ܚܝܬܐ. ܣܒܒ ܐܠܗܐ ܝܠܗ ܚܝܐ، ܩܐ ܒܘܬ ܕܐܗܐ كلمة ܕܝܗ ܝܠܗ ܚܝܬܐ. ܝܠܗ ܩܕܡ 2000 ܫܢ̈ܐ ܘܐܕܝܐ ܘܗܠ ܐܬܝܬܐ ܕܡܫܝܚܐ. ܣܒܒ ܒܐܡܪܐ ܝܠܗ ܟܬܒܐ ܩܕܝܫܐ ܐܠܗܐ ܝܠܗ ܬܡܠ ܘܐܕܝܘܡ قائم ܘܓܘ ܕܥܬܝܕ، ܓܘ مستقبل. ܐܠܗܐ ܝܠܗ ܚܝܐ، ܐܠܗܐ ܝܠܗ ܠܥܠ ܡܢ ܙܒܢܐ. ܐܗܐ ܐܢܫܐ ܕܐܕܝܘܡ ܗܡܙܘܡܐ ܝܠܗ ܒܘܬ ܕܝܗ ܡܫܝܚܐ، ܐܗܐ ܐܢܫܐ ܬܘܚܡܢܗ ܒܘܬ ܩܢܝܬܐ ܕܓܢܗ، ܒܘܬ ܚܝܘܗ ܦܓܪܢܝܐ، ܐܝܢܐ ܬܘܪܟ ܠܗ ܠܚܝ̈ܐ ܪ̈ܘܚܢܝܐ ܕܓܢܗ. ܩܐ ܒܘܬ ܕܐܗܐ ܐܝܡܢ ܒܚܙܝܐ ܝܘܚ ܡܢ ܓܪܓܐ ܕ16 ܘܗܠ 18، ܒܐܡܪܐ ܝܠܗ: ܗܘ ܐܢܫܐ ܡܘܝܐ ܠܗ ܐܪܥܐ ܪܒܐ ܡܢܕܝܢ̈ܐ ܘܚܫܒ ܠܗ ܓܢܗ، ܐܡܝܪܗ: ܡܘܕܝ ܥܒܕܢ؟ ܣܒܒ ܠܝܬ ܠܝ ܕܘܟܐ ܕܓܡܥܢ ܐܢܦܪ̈ܐ. ܒܬ ܓܪܘܣܢ ܠܗܘܢ ܘܒܬ ܒܢܢ ܒܘܫ ܓܘܪ̈ܐ، ܘܒܬ ܓܡܥܢ ܬܡܐ ܟܠܗ ܕܟܠܝ ܘܒܬ ܐܡܪܢ ܐܟܘܠ ܘܫܬܝ ܘܒܘܣܡܐ ܘܫܪܟܐ. ܐܗܐ ܡܢܕܝ ܩܕܡܝܐ ܕܐܗܐ ܐܢܫܐ ܬܘܚܡܢܗ ܝܗܘܐ ܗܝ تحضير ܕܝܗ ܩܐ ܕܐܗܐ ܡܢܕܝ ܝܗܘܐ ܚܠܛܐ. ܐܗܐ ܐܢܫܐ ܐܚܟܝ ܒܠܝܓܐ ܝܗܘܐ ܒܘܬ ܪܗܛܘܬܐ ܕܐܢܝ ܚܝ̈ܐ. ܐܝܢܐ ܐܠܗܐ ܗܝܟ ܥܕܢܐ ܓܘ ܬܚܡܢܬܗ ܠܝܬ ܗܘܐ ܠܗ. ܘܡܦܫܡܢܬܐ ܝܠܗ ܐܕܝܘܡ ܐܝܡܢ ܕܐܢܐ ܒܠܓܢ ܗܘܝ ܠܝ ܒܬ̈ܐ، ܗܘܝ ܠܝ ܙܘܙ̈ܐ، ܗܘܝ ܠܝ ܡܢܕܝܢ̈ܐ، ܪܒܐ ܓܗ̈ܐ ܐܠܗܐ ܟܐ ܡܬܢ ܠܗ ܚܕܐ ܦܬܐ. ܣܒܒ ܚܙܢ ܐܝܬܢ ܚܝܠܐ ܓܘ ܦܓܪܐ ܕܝܝ، ܡܨܝܢ ܦܠܚܢ، ܘܙܘܙ̈ܐ ܡܙܝܘܕܐ ܝܘܢ ܒܘܫ ܙܘܕܐ، أصلا ܩܐ ܐܠܗܐ ܝܡܪܢ ܐܢܬ ܐܝܬ ܠܝ ܚܕܐ ܦܬܐ. ܐܢ ܡܪܥ ܠܝ، ܐܢ ܒܪܘܢܝ ܡܪܥ ܠܗ، ܐܢ ܒܪܬܝ ܡܪܥ ܠܗ، ܐܢ ܢܦܠ ܠܝ سرطان ܩܡ ܗܘܝ ܠܝ، ܗܝ ܥܕܢܐ ܒܕܥܪܢ ܟܣܠܘܟ. ܐܝܢܐ ܟܡܐ ܕܝܘܢ ܒܚܪܐ، ܟܡܐ ܕܝܘܢ ܒܚܙܝܐ ܙܘܙ̈ܐ، ܠܝܬ ܠܘܟ علاقة ܒܝܝ. ܐܗܐ ܐܢܫܐ ܗܘ ܡܢܕܝ ܬܚܡܘܢܐ ܝܗܘܐ. ܒܢܝ ܠܗ ܩܐ ܓܢܗ ܘܓܘܪܘܣ ܠܗ، ܐܝܢܐ ܗܝܟ ܡܢܕܝ ܡܢ ܕܗܘ ܡܢܕܝ ܕܩܡ ܒܢܝ ܠܗ ܠܐ ܡܛܝ ܠܗ، ܠܐ ܩܡ ܚܙܝ ܠܗ. ܩܡܘܕܝ؟ ܣܒܒ ܕܗܘ ܝܘܡܐ ܓܢܗ ܫܩܝܠܐ ܠܗ ܡܢܗ. ܡܘܬܒ ܠܗ plans، خطط، ܕܐܚܟܝ ܓܘ ܕܐܢܝ ܚܝ̈ܐ، ܐܝܢܐ ܒܕܐܢܝ ܚܝ̈ܐ ܐܚܪ̈ܢܐ ܐܝܟ ܕܐܡܝܪܝ ܗܝܟ ܥܕܢܐ ܠܝܬ ܗܘܐ ܠܗ ܬܚܡܢܬܐ. ܐܝܢܐ ܐܚܢܢ ܡܘܚܒ̈ܝ ܠܐ ܝܘܚ ܣܢܝܩܐ، ܐܝܟ ܡܫܝܚܝ̈ܐ ܘܟܪ̈ܣܛܝܢܐ ܠܐ ܝܘܚ ܣܢܝܩܐ ܩܕ ܬܚܡܢܚ ܕܐܟܝ ܒܢܚ ܘܓܪܘܣܚ ܓܘ ܕܐܢܝ ܚܝ̈ܐ. ܣܒܒ ܡܫܝܚܐ ܠܐ ܝܠܗ ܟܝܕܢ ܩܐ ܕܐܢܝ ܚܝ̈ܐ. ܡܫܝܚܐ ܟܝܕܢ ܝܠܗ ܩܐ ܡܠܟܘܬܐ ܐܒܕܝܢܝܬܐ، ܩܕ ܒܬ ܐܡܪ ܩܐ ܕܝܢ: ܬܝܡܘܢ ܝܐ ܒܪ̈ܝܟܐ ܕܒܒܝ، ܗܘܝܡܘܢ ܝܪ̈ܘܬܐ ܕܡܠܟܘܬܐ ܐܒܕܝܢܝܬܐ. ܬܡܐ ܚܫܐ ܠܝܬܢ، ܬܡܐ ܬܥܙܝ ܠܝܬܢ، ܬܡܐ ܡܪܥܐ ܠܝܬܢ، ܬܡܐ ܕܘܪܫܐ ܠܝܬܢ، ܐܝܢܐ ܚܝ̈ܐ ܐܒܕܝܢܝ̈ܐ ܥܡ ܡܪܢ ܝܫܘܥ ܡܫܝܚܐ. ܐܢܐ ܪܒܐ ܓܗ̈ܐ ܝܡܪܢ، ܐܢ ܐܢܐ ܦܠܚܐ ܝܘܢ ܓܘ ܚܕ ܫܘܠܐ، ܘܚܝܦܐ ܕܝܝ، boss ܕܝܝ، ܐܡܝܪܗ ܬܐ ܒܝܘܡܐ ܕܚܕܒܫܒܐ ܦܠܘܚ، ܒܬ ܝܗܒܢ ܠܘܟ extra. ܐܢ ܝܗܒܢ ܠܘܟ 1000، ܝܘܡܐ ܕܚܕܒܫܒܐ ܐܢ ܐܬܬ ܦܠܚܬ ܒܬ ܝܗܒܢ ܠܘܟ 2000. ܗܠܐ ܗܘ ܠܐ ܦܪܝܩܐ ܡܢ ܗܡܙܡܢ ܕܝܗ، ܒܬ ܐܡܪܢ ܩܐ ܕܝܗ ܣܥܬ ܟܡܐ ܒܥܝܬ ܗܘܢ ܐܢܐ ܬܡܐ؟ ܟܕ ܚܕܒܫܒܐ ܐܠܗܐ ܝܗܒܠ ܠܗ ܩܐ ܕܝܝ ܘܩܐ ܕܝܘܟܘܢ ܩܡܘܕܝ؟ ܩܕ ܐܚܢܢ ܐܬܚ ܠܒܝܬܐ ܕܡܪܝܐ، ܩܕ ܫܟܪܚ ܠܗ، ܡܣܩܚ ترانيم ܩܐ ܚܩܪܐ ܕܫܡܗ، ܫܒܚܚ ܠܗ، ܒܘܬ ܐܫܬܐ ܝܘܡܢ̈ܐ ܕܝܘܚ ܦܠܚܐ ܘܟܪܚܐ. ܝܘܡܐ ܕܚܕܒܫܒܐ ܝܠܗ ܪܗܛܘܬܢ، ܟܐ ܦܐܫ ܩܪܝܐ يوم الرب. ܠܐ ܦܐܫ ܩܪܝܐ يوم العمل. ܚܕܒܫܒܐ ܝܠܗ يوم الرب. ܐܬܚ ܐܢܐ ܘܐܚܬܘܢ ܫܒܚܚ ܠܫܡܐ ܕܡܪܝܐ ܘܫܟܪܚ ܠܗ ܒܘܬ ܟܠܗ مواهب ܕܝܠܗ ܒܝܗܒܐ ܩܐ ܕܝܝ. ܠܐ ܬܚܡܢܢ ܐܚܟܝ ܒܘܬ ܙܘܙ̈ܐ، ܗܐ؟ ܐܢܐ ܪܒܐ ܓܗ̈ܐ ܬܚܡܢܚ ܐܚܢܢ ܐܝܟ ܦܪܝܫܐܝܬ، ܐܝܟ ܕܐܗܐ ܡܠܬܐ ܕܝܢ، ܬܚܡܢܚ ܩܕ ܐܝܓܗ ܕܐܝܬ ܠܝ ܙܘܙ̈ܐ ܗܝܓܗ ܐܠܗܐ ܡܢܝ ܝܠܗ، ܠܐ. ܐܝܢܐ ܐܢܬ ܬܚܡܢ ܩܕ ܐܠܗܐ ܝܗܒܘܟ ܝܠܗ نعمة. ܐܢܬ ܬܚܡܢ ܩܕ ܐܠܗܐ ܝܗܒܘܟ ܝܠܗ صحة. ܝܗܒܘܟ ܝܠܗ ܗܝ ܣܠܡܬܘܬܐ. ܝܕܥܝܬܘܢ صحة ܘܣܠܡܬܘܬܐ، health، ܝܠܗ ܒܘܫ ܐܢܢܩܝܬܐ، ܝܠܗ ܗܘ ܬܓܐ ܕܕܗܒܐ ܕܐܠܗܐ ܡܬܘܒܐ ܝܠܗ ܒܪܝܫܘܟ ܘܒܪܝܫܝ، ܩܕ ܐܝܡܢ ܐܢܐ ܘܐܢܬ ܥܒܪܐ ܝܘܚ ܓܘ ܗܣܦܝܛܠܐ، ܒܚܙܝܐ ܝܘܚ ܝܠ̈ܐ ܙܥܘܪ̈ܐ سرطان ܛܦܝܐ، ܒܚܙܝܐ ܝܘܚ ܐܢܫ̈ܐ ܦܠܓܐ ܕܥܘܡܪܐ ܕܝܗܝ ܡܚܝܬܐ ܓܠܛܐ ܘܫܦܝܠܐ، ܒܚܙܝܐ ܝܘܚ ܐܢܫ̈ܐ ܢܝܫܢ̈ܐ ܚܝܫܐ ܠܐ ܡܨܝܐ ܩܕ ܗܡܙܡܝ. ܐܝܡܢ ܕܥܒܪܐ ܝܘܬ ܘܒܚܙܝܐ ܝܘܬ ܐܢܐ ܡܢܕܝܢ̈ܐ، ܫܟܪ ܐܠܗܘܟ، ܣܒܒ ܝܗܒܘܟ ܝܠܗ صحة، ܠܐ ܐܚܟܝ ܬܚܡܢܢ ܒܓܝܒܝ. صحة ܕܝܠܗ ܝܗܒܐ ܩܐ ܕܝܘܟ ܝܠܗ ܒܘܫ ܐܢܢܩܝܬܐ، ܟܡܐ ܓܪܓ ܫܟܪܢ ܠܗ ܐܢܐ ܘܐܚܬܘܢ ܡܪܝܐ ܩܐ ܒܘܬ ܕܗܝ ܨܦܘܬܐ ܕܝܗܒܐ ܝܠܗ ܩܐ ܕܝܢ. ܩܐ ܒܘܬ ܕܐܗܐ ܪܒܐ ܡܢܢ ܝܥܒܕܚ investments، ܝܥܢܝ ܡܝܬܚ ܩܢܝܬ̈ܐ، ܐܝܢܐ ܗܝܟ ܥܕܢܐ ܠܐ ܬܚܡܢܚ ܥܒܕܚ ܠܗܘܢ investments ܕܝܢ ܓܘ ܡܠܟܘܬܐ ܐܒܕܝܢܝܬܐ. ܟܡܐ ܡܢܢ ܟܐ ܬܚܡܢܝ ܩܕ ܐܢܐ ܒܠܓܢ ܒܨܘܡܐ ܘܒܨܠܘܬܐ ܘܒܐܬܝܬܐ ܕܥܕܬܐ ܠܚܕܒܫܒܐ، ܩܪܒܬܐ ܕܩܘܪܒܢܐ، ܒܠܓܬܐ ܒܟܬܒܐ ܩܕܝܫܐ، ܝܕܥܬ ܐܢܬ ܟܠ ܚܕܒܫܒܐ ܕܐܬܝܬ ܘܟܠ ܥܕܢܐ ܕܫܡܥܬ ܠܗ ܗܡܙܡܢ ܕܡܪܝܐ ܘܟܠ ܥܕܢܐ ܕܒܠܓܬ ܒܗܡܙܡܢ ܕܡܪܝܐ، ܝܕܥܬ ܡܘܕܝ ܝܘܬ ܥܒܕܐ ܩܐ ܓܢܘܟ؟ ܓܘ ܫܡܝܐ ܒܢܝܐ ܝܘܬ ܝܘܡ ܩܐ ܝܘܡ ܚܕ ܟܪܦܟ ܩܐ ܓܢܘܟ، ܚܕ ܟܪܦܟ، ܚܕ ܒܢܝܢܐ ܕܒܝܬܘܟ ܒܢܝܐ ܝܘܬ. ܐܝܟ ܬܐܘܡܐ ܕܝܗܘܐ ܝܘܡܐ ܕܐܪܒܥܒܫܒܐ ܕܘܟܪܢܐ ܕܝܗ، ܡܠܟܐ ܒܚܫܒܐ ܝܗܘܐ ܩܕ ܒܬ ܒܢܝ ܗܘܐ ܠܗ ܩܨܪܐ، ܐܝܢܐ ܬܐܘܡܐ ܒܢܝܐ ܝܗܘܐ ܩܨܪܐ ܩܐ ܡܠܟܐ ܓܘ ܡܠܟܘܬܐ ܕܫܡܝܐ. ܐܘܦ ܐܢܐ ܘܐܚܬܘܢ ܗܘ ܡܢܕܝ ܓܪܓ ܬܚܡܢܚ ܡܘܚܒ̈ܝ. ܗܘ ܡܚܠܛܐ ܕܬܪܝ ܩܡ ܥܒܕ ܠܗ ܐܗܐ ܐܢܫܐ ܓܘ ܡܬܐ ܕܝܗ، ܘܓܪܓܐ ܕ19 ܒܚܙܝܐ ܝܘܚ. ܐܗܐ ܐܢܫܐ ܡܘ ܐܡܝܪܗ؟ ܐܡܝܪܗ ܩܐ ܓܢܗ ܐܟܘܠ ܘܫܬܝ ܘܡܒܣܡ، ܣܒܒ ܐܝܬܠܟ ܪܒܐ ܡܢܕܝ ܦܝܫܐ ܝܠܗ ܡܘܬܒܐ ܩܐ ܪܒܐ ܫܢ̈ܐ. ܐܗܐ ܢܝܫܐ ܝܗܘܐ ܚܠܛܐ. ܐܗܐ ܬܚܡܢܬܐ ܝܗܘܐ ܚܠܛܐ ܕܐܗܐ ܐܢܫܐ. ܐܗܐ ܐܢܫܐ ܓܘ ܠܒܐ ܕܝܗ، ܕܝܗܘܐ ܡܠܝܐ ܡܢ ܫܘܗܪܐ، ܝܗܒ ܠܗ ܩܐ ܓܢܗ ܚܕ ܬܪܓܡܘܬܐ، ܝܥܢܝ تأكيد، ܝܥܢܝ self reliance ܥܒܕ ܠܗ ܩܐ ܓܢܗ، ܘܐܟܕ ܠܗ ܩܐ ܓܢܗ ܩܕ ܐܢܐ ܚܝܐ ܝܘܢ، ܐܢܐ ܠܐ ܡܝܬܢ. ܒܚܫܒܐ ܝܗܘܐ ܒܓܢܗ ܕܐܗܐ ܐܢܫܐ ܐܘܦ ܪܘܚܐ ܕܝܗ، ܐܘܦ ܪܘܚܐ ܕܝܠܗ ܓܘܗ ܕܝܗ ܝܠܗ، ܠܐ ܝܠܗ ܕܡܪܝܐ. ܩܐ ܒܘܬ ܕܐܗܐ ܒܬ ܚܙܚ، ܘܐܢ ܫܡܥܝܬܘܢ ܘܐܢܝ ܕܝܢܐ ܩܪܝܐ ܓܘܘܟܘܢ، ܐܝܬܠܢ ܚܕ ܡܠܦܢܐ ܫܡܗ ܝܠܗ ܚܡܣ ܩܪܕܚܐ. ܒܐܡܪܐ ܝܠܗ ܒܘܬ ܒܪܢܫܐ، ܟܡܐ ܒܪܢܫܐ ܝܠܗ ܫܩܝ. ܒܐܡܪܐ ܝܠܗ ܟܠ ܡܢܕܝ ܐܝܬܠܗ، ܐܝܢܐ ܗܝܟ ܡܢܕܝ ܠܝܬܠܗ. ܐܘܦ ܓܢܐ، ܐܘܦ ܪܘܚܐ ܠܐ ܝܠܗ ܕܝܗ، ܒܬ ܦܝܫܐ ܫܩܝܠܬܐ ܡܢܗ. ܐܗܐ ܐܢܫܐ ܗܕܟܐ ܝܗܘܐ ܒܚܫܒܐ، ܐܗܐ ܝܗܘܐ ܢܝܫܐ ܕܝܗ ܝܗܘܐ ܚܠܛܐ، ܒܚܫܒܐ ܝܗܘܐ ܒܬ ܐܟܠܢ ܘܒܬ ܫܬܢ، ܒܬ ܡܒܣܡܢ، ܫܘܗܪܐ ܒܥܒܕܢ، ܓܢܐ ܒܚܫܒܐ ܝܗܘܐ ܐܘܦ ܪܘܚܐ ܕܝܗ ܝܠܗ، ܗܘ ܒܬ ܐܡܪ ܐܝܡܢ ܒܬ ܡܝܬܢ ܘܐܝܡܢ ܓܢܝ ܒܬ ܦܝܫܐ ܦܠܛܐ. ܐܝܢܐ ܠܐ ܝܗܘܐ ܒܝܕܥܝܐ ܩܕ ܐܝܟ ܕܐܡܝܪܝ ܡܫܝܚܐ ܐܡܝܪܗ ܗܪ ܕܐܗܐ ܠܝܠܐ ܓܢܘܟ ܒܬ ܛܠܒܝ ܠܗ ܡܢܘܟ. ܪܒܐ ܡܢܘܟܘܢ ܐܢܐ ܘܐܚܬܘܢ، ܘܐܢܐ ܪܒܐ ܓܗ̈ܐ ܓܘ ܬܫܡܫܝܬ̈ܐ ܝܐܡܪܢ ܠܗ، ܟܠܢ ܕܝܘܚ ܝܬܝܒܐ ܠܐܟܐ، ܗܝܟ ܚܕ ܡܢܢ، ܗܝܟ ܚܕ ܡܢܢ، ܗܝܟ ܚܕ ܡܢܢ ܠܐ ܬܚܡܢ ܐܢܐ ܒܬ ܡܝܬܢ. ܘܗܪ ܬܚܡܢܝ ܒܣ ܕܡܘܬܐ، ܚܪܝܫܐ ܚܝܠܝ ܫܚܠܦܢ ܠܗ، ܣܒܒ ܙܕܥܢ، ܣܒܒ ܠܐ ܒܥܝܢ ܡܝܬܢ. ܘܟܠ ܚܕ ܡܢܢ، ܐܢ ܐܬܐ ܡܪܝܐ ܒܩܪ ܠܗ ܟܡܐ ܒܥܝܬ ܚܝܬ، ܗܝܟ ܚܕ ܡܢܢ ܠܐ ܐܡܪ ܝܐ ܡܪܝܐ، ܐܢ ܐܢܬ ܝܗܒܬ ܠܝ ܡܠܟܘܬܐ ܐܢܐ ܫܩܠ ܠܗ ܓܢܝ ܗܕܝܐ. ܟܠ ܚܕ ܡܢܢ ܒܐܡܪ 1000 ܫܢ̈ܐ ܗܠ ܠܝ ܚܝܐ، 2000 ܫܢ̈ܐ ܫܘ ܚܝܐ. ܗܕܟܐ ܒܪܢܫܐ ܬܚܡܢ. ܐܝܢܐ ܝܥܩܘܒ ܫܠܝܚܐ ܡܘ ܐܡܝܪܗ ܩܐ ܕܝܢ؟ ܐܡܝܪܗ ܡܘܕܝ ܝܢܐ ܚܝ̈ܐ؟ ܫܒܘܩ ܡܢ ܗܘܓܐ. ܝܥܢܝ ܡܝ̈ܐ ܐܝܡܢ ܡܪܕܚܬ ܠܗܘܢ ܒܬ ܚܙܝܬ ܠܗ ܗܘܓܐ ܦܠܛ ܠܗ ܘܛܠܩ ܠܗ. ܐܢܝ ܝܢܐ ܚܝ̈ܐ ܕܝܝ ܘܕܝܘܟܘܢ ܡܘܚܒ̈ܝ. ܐܢܐ ܠܐ ܝܕܥܢ ܐܝܡܢ ܒܬ ܡܝܬܢ. ممكن ܐܕܝܘܡ ܠܒܝܬܐ ܠܐ ܡܛܢ. ممكن ܐܚܬܘܢ ܐܕܝܘܡ ܕܝܘܚ ܝܬܝܒܐ ܟܠܢ ܠܐܟܐ ܒܬ ܕܡܟܚ ܐܚܪܢܐ ܠܐ ܩܝܡܚ. ܡܘܬܐ ܝܠܗ imminent، ܓܘ ܚܕ ܥܕܢܐ ܕܠܐ ܝܘܚ ܣܦܝܪܐ. ܗܘ ܐܢܫܐ ܕܐܕܝܘܡ ܕܝܗܘܐ ܬܚܡܘܢܐ ܩܕ ܡܝܬܢ ܘܡܙܝܕܢ ܘܙܘܙ̈ܐ ܩܢܢ، ܠܐ ܝܗܘܐ ܚܫܝܒܐ ܒܕܗܘ ܝܘܡܐ ܒܬ ܡܐܬ ܗܘܐ. ܡܘܬܐ ܝܠܗ ܛܫܝܐ ܡܢܝ ܘܡܢܘܟܘܢ. ܐܝܢܐ ܟܡܐ ܡܢ ܒܪܢܫܐ ܬܚܡܢ ܒܘܬ ܡܘܬܐ؟ ܬܚܡܢܚ ܐܕܝܘܡ ܒܬ ܩܪܢ، ܗܘܐ ܠܝ شهادة جامعية، ܒܢܐ ܒܝܬܐ ܐܢܫܐ، ܓܒܪ، ܬܚܡܢ، ܡܩܡ ܒܢܘܢ̈ܐ، ܡܬܒ ܠܗܘܢ ܓܘ جامعات، ܥܒܕ ܡܢܕܝܢ̈ܐ ܐܚܪ̈ܢܐ. ܐܢܐ ܡܢܕܝܢ̈ܐ ܝܘܚ ܬܚܡܘܢܐ، ܐܚܟܝ ܬܚܡܢܚ ܗܘ ܡܢܕܝ ܕܝܠܗ ܚܘܬ ܫܡܫܐ. ܐܝܟ ܫܠܝܡܘܢ ܡܠܟܐ ܓܘ ܦܪܩܬܐ ܕܚܝܘܗ ܐܡܝܪܗ، ܟܠ ܡܢܕܝ ܕܚܙܐ ܠܝ ܚܘܬ ܫܡܫܐ ܝܗܘܐ باطل. ܐܚܢܢ ܐܚܟܝ ܒܕܐܗܐ ܕܘܢܝܐ ܬܚܡܢܚ. ܐܝܢܐ ܛܘܒܐ ܐܠܟ ܘܛܘܒܐ ܐܠܘܟ ܐܝܡܢ ܬܚܡܢܬ ܒܚܝ̈ܐ ܕܥܬܝܕ، ܚܝ̈ܐ ܐܒܕܝܢܝ̈ܐ. ܩܕ ܐܡܪܬ ܩܐ ܓܢܘܟ ܝܐ ܡܪܝܐ، ܐܢ ܗܘܐ ܠܝ ܚܕ ܩܛܥܐ ܕܠܚܡܐ، ܐܝܟ ܕܐܢܐ ܘܐܚܬܘܢ ܓܘ ܡܬܘܬ̈ܐ، ܚܕ ܩܛܥܐ ܕܠܚܡܐ ܝܗܘܐ ܗܘܐ ܠܢ، ܐܝܢܐ ܒܘܪܟܬܐ ܕܡܪܝܐ ܝܗܘܐ ܓܘ ܒܝܬܢ، ܕܡܐܟܠܚ ܗܘܐ 10 ܘ150 ܓܢܬ̈ܐ، ܗܝ ܒܘܪܟܬܐ ܝܐ ܡܪܝܐ ܗܘܐ ܠܝ، ܐܢܐ ܡܠܝܢܬܐ ܝܠܗ ܩܐ ܕܝܝ، ܐܚܟܝ ܗܘܐ ܠܝ ܚܕ ܣܗܡܐ ܡܢܘܟ ܓܘ ܡܠܟܘܬܐ ܐܒܕܝܢܝܬܐ. ܡܘܕܝ ܝܠܗ ܦܝܕܐ ܡܘܚܒ̈ܝ ܐܢ ܐܢܐ ܟܠܗ ܕܘܢܝܐ ܗܘܝܐ ܕܝܝ؟ ܐܢܐ ܗܪ ܡܝܬܢܐ ܝܘܢ. ܐܢܐ ܒܬ ܬܠܩܢ، ܒܬ ܐܙܠܢ. ܒܥܝܢ ܠܐ ܒܥܝܢ، ܒܬ ܡܝܬܢ. ܘܟܠ ܡܢܕܝ ܕܝܘܢ ܩܢܝܐ، ܘܐܢܬ ܕܝܘܬ ܩܢܝܐ، ܘܐܢ ܐܢܬ ܝܘܬ ܚܬܢܐ ܕܝܘܟ ܐܢ ܚܕ ܝܘܡܐ ܒܪܬܘܟ ܓܘܪܐ ܩܐ ܚܕ ܣܘܝܕܝܐ، ܟܠ ܡܢܕܝ ܕܝܘܟ ܒܬ ܐܙܠ ܩܐ ܣܘܝܕܝܐ. ܘܝ ܚܕ ܬܪܓܡ. ܟܠ ܡܢܕܝ ܕܟܝܚܐ ܠܘܟ ܒܬ ܐܙܠ ܩܐ ܣܘܝܕܝܐ، ܝܢ ܩܐ ܚܕ ܡܠܬ ܐܚܪܬܐ. ܘܐܢܬ ܒܬ ܡܬܬ ܪܫܘܟ ܒܬ ܐܙܠܬ، ܘܗܝܟ ܡܢܕܝ ܠܐ ܝܠܗ ܕܝܬ ܡܢܘܟ. ܐܡܝܪܗ ܟܬܒܐ ܩܕܝܫܐ، ܐܬܐ ܠܢ ܕܐܕܝ ܝܠܗ ܣܦܝܩܐ، ܒܬ ܦܠܛܚ ܡܢܗ ܣܦܝܩܐ. ܚܪܬܐ ܗܘ ܡܢܕܝ ܐܚܪܝܐ، ܩܕ ܐܗܐ ܐܢܫܐ ܬܘܚܡܢܗ ܒܓܢܗ، ܩܕ ܝܗܘܐ ܐܝܟ ܙܝܬܐ ܚܠܛܐ. ܐܝܟ ܕܐܡܝܪܝ، ܩܕ ܐܗܐ ܐܢܫܐ ܒܚܫܒܐ ܝܗܘܐ ܟܠܗ ܚܝܘܗ ܒܬ ܚܝܐ ܠܗ ܓܘ ܕܐܗܐ ܕܘܢܝܐ، ܘܗܝܟ ܥܕܢܐ ܒܘܬ ܡܘܬܐ ܠܐ ܝܗܘܐ ܬܚܡܘܢܐ. ܒܘܬ ܕܐܗܐ ܐܚܢܢ ܗܕܪܚ ܓܢܢ ܡܘܚܒ̈ܝ. ممكن ܚܕ ܐܢܫܐ ܒܬ ܐܡܪ، ܪܒܐ ܨܦܝܝ ܡܪܝ ܥܒܕܝܫܘܥ، ܕܝܬ ܗܡܙܘܡܐ ܒܣ ܕܙܘܙܐ. ܡܘܪ ܩܐ ܕܝܝ ܐܢܐ ܦܠܚܐ ܝܘܢ، ܝܢ ܐܢܐ ܦܠܚܐ ܝܘܢ، ܝܥܢܝ ܠܐ ܗܘܝ ܠܝ ܙܘܙܐ؟ ܠܐ ܡܘܚܒ̈ܝ. ܗܝܟ ܥܕܢܐ ܐܠܗܐ ܠܐ ܝܠܗ ܕܪܩܘܒܠ ܕܗܘܝ ܠܘܟ ܙܘܙܐ. ܗܝܟ ܥܕܢܐ ܡܪܝܐ ܠܐ ܝܠܗ ܕܪܩܘܒܠ ܕܐܢܬ ܗܘܝ ܠܘܟ ܕܘܠܬܐ. ܗܝܟ ܥܕܢܐ. ܡܪܝܐ ܪܒܐ ܒܚܕܐ، ܘܡܪܝܐ ܟܐ ܝܗܒܠ ܕܘܠܬܐ. ܐܠܗܐ ܠܐ ܝܠܗ ܕܪܩܘܒܠ ܕܐܗܐ ܡܢܕܝ. ܐܝܢܐ ܐܠܗܐ ܝܠܗ ܕܪܩܘܒܠ ܕܡܘܕܝ ܝܠܗ؟ ܐܝܡܢ ܐܢܐ ܘܐܢܬ ܣܓܕܚ ܠܗ ܙܘܙܐ. ܐܝܡܢ ܙܘܙܐ ܡܬܚ ܠܗ ܡܢ ܩܕܡ ܐܠܗܐ. ܥܩܪܐ ܕܟܠܗ ܒܝܫܬ̈ܐ، ܐܡܝܪܗ ܦܘܠܘܣ ܫܠܝܚܐ ܩܐ ܛܝܡܬܐܘܣ، ܥܩܪܐ ܕܟܠܗ ܒܝܫܬ̈ܐ ܝܠܗ ܡܚܒܬܐ ܕܙܘܙܐ. ܠܐ ܐܡܝܪܗ ܙܘܙܐ، ܐܠܐ ܡܚܒܬܐ ܕܙܘܙܐ. ܐܢܫ̈ܐ ܚܫ ܠܗܘܢ ܒܬܪܗ ܡܢ ܗܝܡܢܘܬܐ ܦܠܛ ܠܗܘܢ. ܐܠܗܐ ܠܐ ܝܠܗ ܕܪܩܘܒܠ ܕܗܘܝ ܠܘܟ. ܐܠܗܐ ܪܒܐ ܒܚܕܐ ܕܗܘܝ ܠܘܟ ܘܡܙܝܕ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܗܝܟ ܥܕܢܐ ܠܐ ܗܘܚ ܪ̈ܓܘܬܐ ܩܐ ܙܘܙܐ. ܫܗܐ ܕܐܝܪܢ، ܫܗܐ ܕܐܝܪܢ، ܐܚܟܝ ܬܓܐ ܕܝܗ ܡܬܒܐ ܠܗ ܒܪܝܫܗ ܝܗܘܐ ܡܠܝܘܢ̈ܐ ܕܘܠܪ̈ܐ. ܘܐܝܡܢ ܫܗܐ ܡܝܬ ܠܗ، ܐܘܦ ܐܪܥܐ ܠܐ ܩܡ ܩܒܠܐ ܠܗ. ܚܫ ܠܗܘܢ ܟܘܡܟܡ ܠܗܘܢ ܒܚܕ ܕܘܟܐ ܐܚܪܬܐ. ܐܘܢܣܝܣ ܝܘܢܝܐ ܒܠܝܘܢܝܪ ܝܗܘܐ، ܐܝܡܢ ܕܡܪܥ ܠܗ ܣܪܛܢ ܩܡ ܗܘܐ ܠܗ، ܐܡܝܪܗ ܟܠܗ ܙܘܙܝ ܒܬ ܝܗܒܢ ܠܗ ܐܚܟܝ ܒܣܡܘܢ ܠܝ. ܙܘܙܐ ܠܐ ܡܨܝ ܕܗܝܪ ܠܗ. ܐܝܢܐ ܬܪܒܐ ܐܢܫ̈ܐ ܐܝܬ ܠܗܘܢ ܙܘܙܐ ܟܐ ܗܝܪܝ، ܘܟܐ ܒܘܩܐ ܒܝܗ. ܕܪܒܐ ܐܢܫ̈ܐ ܐܝܬ ܠܗܘܢ ܙܘܙܐ ܟܐ ܗܝܪܝ ܩܐ ܡܣܟܢ̈ܐ، ܒܣܡܐ ܓܢܝܗܝ، ܐܠܗܐ ܒܬ ܒܪܟ ܠܗܘܢ. ܕܪܒܐ ܐܢܫ̈ܐ ܡܣܟܢ̈ܐ ܝܢܐ، ܕܘܠܬܡܢܕ̈ܐ ܝܢܐ، ܐܝܬ ܠܗܘܢ ܙܘܙܐ، ܟܐ ܓܫܩܝ ܠܗܘܣܦܝܛܠܐ ܐܝܟܐ ܕܐܝܬܢ ܚܕ ܣܢܝܩܘܬܐ ܟܐ ܝܗܒܝ، ܛܘܒܐ ܐܠܗ. ܐܠܗܐ ܩܐ ܕܚܕ ܐܢܫܐ ܒܬ ܝܗܒܠ ܚܕ ܒܐܡܐ. ܘܐܘܦ ܐܢܬ ܕܠܝܬ ܠܘܟ ܙܘܙܐ ܘܕܠܝܬ ܠܟܝ ܙܘܙܐ، ܐܢ ܝܗܒܬ ܐܪܘܢܐ، ܐܠܗܐ ܚܕ ܒܐܡܐ ܒܬ ܝܗܒܠ ܩܐ ܕܝܘܟ ܘܩܐ ܕܝܟܝ. ܘܕܐܗܐ ܕܚܬܡܢ ܗܡܙܡܬܝ ܩܕ ܐܡܪܢ، ܗܝܟ ܥܕܢܐ ܠܐ ܙܕܥܬ ܐܝܡܢ ܕܘܠܬܘܟ ܙܝܕܐ. ܗܝܟ ܥܕܢܐ ܠܐ ܙܕܥܬ. ܐܝܢܐ ܙܕܥܬ ܐܝܡܢ ܬܚܡܢܬ ܒܘܬ ܙܘܙܐ ܡܢ ܩܕܡ ܐܠܗܐ. ܪܒܐ ܙܕܥܬ ܡܢ ܕܐܗܐ. ܣܒܒ ܣܛܢܐ ܟܐ ܡܢܦܠ ܠܢ. Bill Gates، ܕܝܠܗ ܡܫܬܐܣܢܐ ܕWindows، ܪܒܐ ܝܗܝܪ. ܒܠܝܘܢܝܪ ܝܠܗ، ܪܒܐ ܝܗܝܪ. ܩܐ ܒܘܬ ܕܐܗܐ ܙܝܕ ܠܗ ܕܘܠܬܘܟ، ܙܝܕ ܠܗ ܕܘܠܬܟܝ، ܠܐ ܙܕܥܝܬܘܢ. ܐܠܐ ܙܕܥܢ ܐܢܐ ܘܐܚܬܘܢ، ܐܝܡܢ ܕܡܬܢ ܠܗ ܩܡ ܥܝܢܝ ܙܘܙܐ ܘܐܠܗܐ ܡܢܫܝܢ ܠܗ. ܣܒܒ ܐܢܐ ܘܙܘܙܐ ܒܬ ܬܠܩܚ، ܐܝܢܐ ܐܠܗܐ ܚܝܐ ܝܠܗ. ܣܒܒ ܐܠܗ ܣܢܝܩܐ ܝܘܚ ܕܡܛܚ ܠܚܝ̈ܐ ܘܠܡܠܟܘܬܗ ܐܒܕܝܢܝܬܐ. ܣܢܝܩܐ ܝܘܚ ܕܡܛܚ. ܐܠܗܐ ܡܢܝܚ ܠܥܢܝܕܘܟܘܢ، ܐܠܗܐ ܡܗܝܪܢ ܩܕ ܓܘ ܕܐܗܐ ܥܠܡܐ ܬܚܡܢܚ ܒܘܬ ܚܝ̈ܐ ܐܚܪ̈ܢܐ ܘܠܐ ܒܕܐܢܝ. ܗܡܫܐ ܐܘܦ ܓܘ ܕܘܟܢ̈ܐ ܐܚܪ̈ܢܐ ܛܠܝܒܐ ܝܘܢ. ܝܠܗ ܪܒܐ ܓܗ̈ܐ ܬܦܝܩܐ ܝܘܢ، ܐܢܐ ܒܐܬܝܬܝ ܠܥܘܡܪܐ ܚܙܝܐ ܝܘܢ ܐܢܫ̈ܐ ܗܠܐ ܪܙܐ ܠܐ ܫܘܪܝܐ، ܝܢܐ ܟܠܝܐ ܒܓܪܫܐ ܓܝܓܪܐ. ܓܪܓ ܝܕܥܚ ܟܠܢ ܡܘܚܒ̈ܝ ܩܕ ܐܗܐ ܡܢܕܝ ܚܛܝܬܐ ܝܠܗ ܘܠܐ ܝܠܗ ܕܘܙ. ܠܐ ܝܠܗ ܕܘܙ ܩܕ ܐܢܐ ܐܟܠܢ ܘܫܬܢ ܓܪܫܢ ܓܝܓܪܐ ܘܐܬܢ ܩܪܒܢ ܩܘܪܒܢܐ. ܗܝܟ ܠܐ ܝܠܗ ܕܘܙ. ܠܐ ܗܘܝܐ ܡܫܝܚܐ ܡܬܢ ܠܗ ܡܢ ܒܬܪ ܓܝܓܪܝ. ܠܐ ܗܘܝܐ ܙܘܙܐ ܡܬܢ ܠܗ ܡܢ ܩܕܡ ܡܫܝܚܐ. ܘܠܐ ܗܘܝܐ ܓܝܓܪܐ ܡܬܢ ܠܗ ܡܢ ܩܕܡ ܡܫܝܚܐ. ܠܐ ܐܟܠܬܝ ܘܠܐ ܫܬܝܬܝ. ܐܚܟܝ ܗܘ ܐܢܫܐ ܕܝܠܗ ܡܪܝܥܐ، ܟܐ ܫܩܠ ܕܪܡܢܐ، ܟܐ ܫܩܠ ܗܒ̈ܐ، ܗܘ ܐܢܫܐ ܥܕܬܐ ܝܗܒܠܬܐ ܝܠܗ ܦܣܣܐ ܩܐ ܕܝܗ. ܫܩܠ ܕܪܡܢܐ، ܐܘܦܢ ܚܕ ܩܛܥܐ ܕܠܚܡܐ ܐܟܠ، ܡܨܐ ܘܐܬܐ ܩܪܒ ܩܘܪܒܢܐ. ܐܝܢܐ ܐܢ ܓܝܓܪܐ ܡܬܢ ܠܗ ܡܢ ܩܕܡ ܡܫܝܚܐ، ܐܢܐ ܚܫܒܢ ܗܠ ܠܐ ܝܠܗ ܠܙܡ ܩܪܒ ܩܘܪܒܢܐ. ܩܐ ܒܘܬ ܕܐܗܐ ܬܚܡܢܚ ܚܝܢ ܡܫܝܚܐ ܩܡ ܦܪܩ ܠܗܘܢ، ܐܢܐ ܘܐܚܬܘܢ ܠܐ ܝܘܚ ܡܨܝܐ ܚܕ ܡܢܕܝ ܥܒܕܚ ܩܐ ܡܫܝܚܐ، ܓܝܓܪܐ ܕܝܢ ܡܬܘܒܐ ܝܘܚ ܩܡ ܟܠ ܡܢܕܝ. ܒܘܬ ܕܐܗܐ ܛܠܒܢ ܡܢܘܟܘܢ ܐܝܟ ܐܚܘܢܘ̈ܬܐ ܘܒܢܘܢ̈ܐ ܡܗܘܡܢ̈ܐ ܩܕ ܗܘܝܬܘܢ ܡܨܝܬܢ̈ܐ ܠܕܐܢܝ ܡܢܕܝܢ̈ܐ ܕܒܐܡܪܐ ܝܘܚ. ܨܠܘܢ ܨܠܘܬܐ ܕܚܘܣܝܐ، ܛܠܒܚ ܐܢܐ ܐܚܬܘܢ، ܡܚܫܚ ܠܢ ܫܩܠܐ ܛܠܒܐ ܕܡܐ ܩܕܝܫܐ ܒܪܚܡܐ. ܝܐ ܐܠܗܐ ܡܛܘܐ ܡܠܝܐ ܪ̈ܚܡܐ، ܝܐ ܐܠܗܐ ܡܛܘܐ ܡܠܝܐ ܪ̈ܚܡܐ ܕܥܠ ܟܠ ܫܦܝܟܬܐ ܝܠܗ ܫܦܩܬ ܘܪܚܡܢܘܬܐ ܡܫܦܟ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܪ̈ܓܘܬܘܟ ܚܕܡܝܬܘܟ. ܫܚܠܦ ܠܗܘܢ ܗܝܒܝ ܕܚܘܕܬܐ ܕܒܬ ܪܫ ܩܐ ܚܝ̈ܐ ܬܘܒܐ ܕܟܪܘܬܐ ܘܚܕܬܐ ܕܓܢܐ ܘܪܘܚܘܟ ܩܕܝܫܐ ܕܦܝܫܬܘܢ ܚܬܝܡܐ ܒܝܗ ܩܐ ܝܘܡܐ ܕܦܘܪܩܢܐ. ܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܪܘܬܐ ܕܦܓܪܐ ܘܕܪܘܚܐ. ܘܡܩܘܝ ܗܝܒܝ ܕܗܝܡܢܘܬܐ ܒܝܕ ܗܝܪܬܐ ܕܫܦܩܬܘܟ ܘܡܕܪܣ ܕܪܝܬܐ ܕܕܘܒܪ̈ܐ ܓܘ ܓܕܘܬܐ ܕܙܕܝܩܘܬܐ. ܗܒܠܢ ܕܥܒܕܝ ܒܘܣܡܐ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ ܘܡܩܘܝܬܐ ܕܗܝܒܝ ܕܗܝܡܢܘܬܐ ܒܝܕ ܥܒܕܬܐ ܕܒܢܘܢ̈ܐ ܘܒܘܣܡܐ ܕܪܙܘܟ ܡܦܚܠܢ̈ܐ. ܗܒܠܢ ܚܝܠܐ ܒܝܕ ܗܝܪܬܐ ܕܪ̈ܚܡܘܟ ܘܢܛܪܝ ܦܘܩܕܢܘܟ ܡܟܡܠܝ ܪܙܝܘܟ ܠܡܘܕܘܝܐ ܘܠܣܓܕܐ ܘܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ.